ເຮົາມັກຈະບອກກັບຕົວເອງວ່າ ຕ້ອງເຮັດວຽກໃຫ້ໜັກ, ຕ້ອງເກັບເງິນໃຫ້ມັນໄດ້ຫຼາຍໆ ເປັນແສນເປັນລ້ານກ່ອນ ເຖິງຈະກັບບ້ານມາຫາພໍ່ແມ່, ກັບມາຫາຄອບຄົວ. ເຮົາຕັ້ງເປົ້າໝາຍໄວ້ສູງໃດ໋, ແຕ່ຈົນລືມຄວາມຈິງຢູ່ບ່ອນໜ້າ. ພໍ່ແມ່ນະ ເພິ່ນບໍ່ໄດ້ຕ້ອງການທີ່ຈະເຫັນເງິນຫຼາຍໆໃນບັນຊີຂອງລູກດອກ, ແຕ່ສິ່ງທີ່ເພິ່ນຈະເຫັນກໍຄືເງົາຂອງເຮົາ ທີ່ຍ່າງເຮົາມາພ້ອມກັບຮອຍຍິ້ມ. ຄຳສຸພາສິດໜຶ່ງເພິ່ນເວົ້າວ່າ ຕອນຍັງນ້ອຍນະ ຂອງພໍ່ແມ່ມາແຕ່ໄຮ່ແຕ່ນາ, ບາດເຮົາໃຫຍ່ມາ ພໍ່ແມ່ເປັນຄົນທີ່ຄອງຖ້າວ່າມື້ເລີລູກຊິກັບມາຫາ.